ଜୁହାର ଦୋସ୍ତ, ଯେତେ ବି ଭିଡିଓ ମାନେ ଦେଖୁଛ, ସମସ୍ତେ ପୁରା ଭଲସେ ଥ, ଖୁସିରେ ଥ, ଦିଲଦାରରେ ଥ, ଆର୍ ସମସ୍ତଙ୍କୁ ୱେଲକମ୍ ଆମର୍ ସିମ୍ପଲ୍ ମଧୁ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ସମସ୍ତଙ୍କୁ ସ୍ୱାଗତ। ଆଶା କରୁଛେଁ ସମସ୍ତେ ଭଲସେ ଥିବ, ପୁରା ଦିଲଦାରରେ ଥିବ। ଆଜି ହଉଛେ ସଂକ୍ରାନ୍ତି, ତାପରେ ବହୁତ କିଛି ଆଜି ପୁଅ ଜୁନ୍ତିଆ, ତାପରେ ହଉଛେ ଆମ ବିଶ୍ୱକର୍ମା ପୂଜା। ହ୍ୟାପି ବିଶ୍ୱକର୍ମା ପୂଜା, ସମସ୍ତଙ୍କୁ ପୁରା ଜୁହାର। ଚାଲ ଦେଖମା ବିଶ୍ୱକର୍ମା ପୂଜା ଆମେ କେନ୍ତା କରୁଛୁଁ, ପୁରା ଭଲସେ ଦେଖାମି, ପୁରା କ୍ୱାଲିଟି ଆକାରରେ ଆମର୍ ବିଶ୍ୱକର୍ମା ପୂଜା। ଦେଖ, ସବୁ ଷ୍ଟାର୍ଟ ହେଇଗଲାନ, ଇଆଡ଼େ କଟାକୁଟି ଚାଲିଛେ ଏବେ ବର୍ତ୍ତମାନ। ଚାଲ ଆଗକେ କାଣା ହଉଛେ ପୁରା ଦେଖାମା। ଇଟା କଟାକୁଟି ସବୁ ଚାଲିଛେ ପୁରା, ଆମେ ପୁରା ରେଡି ହେଇଗଲୁନ। ଭୋଜି ପୁରା ଦମଦାର ହେବାକେ ଯାଉଛେ ପୁରା। ଦେଖ ପୁରା କ୍ୱାଲିଟି। ଆଇଲା କେନ୍ ପାଏନ୍? ର, ର, କାମ୍ ଅଛେ। ହରି ଓମ୍ ଶିବାୟ। ଜଗନ୍ନାଥ ନିବାସାୟ ନିତ୍ୟାୟ ପରମାତ୍ମନେ ବଳଭଦ୍ର ସୁଭଦ୍ରାଭ୍ୟାଂ ଜଗନ୍ନାଥାୟ ନମଃ। ଜଗନ୍ନାଥାୟ ଆଦିକନ୍ଦାୟ ଜଗନ୍ନାଥାୟ ନମଃ। ଜଗନ୍ନାଥାୟ ନମଃ। ଓଁ ଚନ୍ଦନସ୍ୟ ମହାପୁଣ୍ୟ ପବିତ୍ର ପାପନାଶନଂ ପାପଜରାଜରାତିକୃଷିସର୍ଗ ସିନ୍ଦୂରେ ମିତଦର୍ଜଘର୍ମାସୁ ଓଁ ସ୍ୱାହା। ସ୍ନାନ ସ୍ନାନ। ଓଁ ଶ୍ରୀ। ସବୁ ଛଡ଼ା, ସବୁ ଛଡ଼ା ହେବା। ନି ବୋ, ପଡ଼ିଯିବୁ। ଗାଡ଼ି ମାନେ ଧରିକିରି ଆସୁଛନ୍। ହଁ। ଆରୁ ବିଶ୍ୱକର୍ମା ପୂଜା ଉପଲକ୍ଷେ ସବୁ ହାଏ ହାଏ ଟାଟା ବାଏ ବାଏ କରିଦିଅ। ଓଏ, ତମେ କାଇଁ ଆଇଛ ବିଶ୍ୱକର୍ମା ପୂଜା କରି? କେନ୍ତା ଲାଗୁଛେ? ଭଲ୍ ଲାଗୁଛେ କି ନାଇଁ? ସିକନ ଭଟକା। ସବୁ ଗାଡ଼ି ପ୍ୟାକ୍ ହେଇଯାଇଛନ୍ ଛୁଆମାନେ। ଦେଖ, ଇଆଡ଼େ ସମସ୍ତେ ବଇଛନ୍, ଗାଡ଼ି ପୁରା ଝକାଝକ୍ ଖଚାଖଚ ଲାଗିଯାଇଛେ। ଗାଡ଼ି ଦେଖ। ଗାଡ଼ି 50-60ଟା ହେଇଯିବା, ଅଧିକା ହେବା। ଟେମ୍ପୋ ବି ଲାଗିଛେ।